ሰላመትና ትከበቶ ትረይም ወቅሩብ እንደ ገብአኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ እትሌኮ አክባር ቀድም እግልኩም ወእሰልፍ ለዐባይ ርእሱም። ኤረትርያ እት 19ይ ወዕላ ሜርሐት ሐረከት ገዛ ለአለበን ድወል ሻረከት። በዓል ጥምቀት ዮም 20 ጃንዌሪ እብ ደረጀት ወጠን እብ ነያረት ተዐየደት። ዝላም ለሐልፈ ኦክቶበር ወኖቨምበር ጽበጥ ከዛናት ክም ረዘቀት ተአመረ። እት ሐርብ ቀዛ ለሞተያ ለበዝሐ አዋልድ አንሳት ክምሰልተን ትሻርሐ። እት ሱርያ ዲበ ገብአ ህጁም ቃደት አምን ኢራን ክም ሞተው ተሐበረ። ኢራን ወፓኪስታን ክላፈን እብ ዲፕሎማስየት እግል ልባልሐ ትፋሀመያ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ወዚር ካርጅየት አሰይድ ዑስማን ሳልሕ እት ዮም 19 ወ20 ጃንዌሪ ዲብ ካምፓላ ኡጋንዳ ዲብ ለገብአ 19ይ ወዕላ ሜርሐት ሐረከት ገዛ ለአለበን ድወል ወሕኩማት ህግየ አስምዐ። እሊ ለከስስ ተቅሪር ብነ ወተፋሲሉ ምን መንሱር ዑስማን። ወዚር ካርጅየት አሰይድ ዑስማን ሳልሕ፣ እት ዮም 19 ወእት ዮም 20 ጃንዋሪ ዲብ ካምፓላ ኡጋንዳ ዲብ ለገብአ 19ይ ወዕላ ሜርሐት ሐረከት ገዛ ለአለበን ድወል ወሕኩማት ከሊመት አስመዐ። ደሩርየት ለመትሰዳዳይ አተረዶት እግል ናይ ሕበር እድንያይ ተጠውር ለትብል ስቅራት ለሸርሐ ወዚር ዑስማን፣ እትሊ እንሳንየት እብ መትሐባላክ ናይ ቃረት ሰላም ወአምን እተ ክምሰልሁማ፣ ክል ኢነት ዲብ ተሀጎገት መጽእ ለህሌት ኢመስኩበት ማሕበራይ እቅትሳድ ወድዋር ተሓልፍ ዲቡ ለህሌት ክቡድ ወቅት፣ ዲብ አማን ለተንከባ መትሰዳዳይ ወገለድ ጀዲድ ምህም ክምቱ አፍሀማ። ዲብ ግብለታይ እንክር ዓለምና፣ እት ቀበት ድወል ክምሰልሁማ እት ፍንገ ድወል ለልትረኤ ሐርብ ስላሕ ጂኦ-ሲያሲ፣ መትሐዋራር፣ ኢመስኩበት ማሕበራይ እቅትሳድ ክምሰልሁማ ኢመትነዛም ሓለት ጀው ወገሽላት፣ እግለ አረይ ለገብአ ሚልዮናት ሸዐብ ርኡይ ለኢለአምር መሻክል ዲቡ ሽሙም ክም ህለ ለሐበረ ወዚር ዑስማን፣ ለእግደ ሰበብ ናይ እለ ሕቡልክት ኢመስኩበት፣ ቃኑን ለአሳሱ ንዛም እድንያ እብ ለልብል አምር ለልትመረሕ ንዛም ወዳቀት ናይ እድንያ መሻክል እዳረት ክምቱ ሐቆ ለሐበረ፣ እሊ ልሳዕ ሰበብ ሐርብ መደማር መጅተማዕ፣ ጎረቶት አርዛቃት ክምሰልሁመ አከዶት ኪደት ቃኑን እድንያ ወንዛም መነዘመት ምጅልስ ቅራን ጋብእ ክም ህለ ሐበረ። ሓድር መአሰሳት ናይ ዓለም እቅትሳድ ወማል ፍገሪትለ ሐል ለኢለአመጽእ ወለኢለአሻርክ ንዛም እድንያ ቱ ለቤለ ወዚር ዑስማን፣ አርዛቃት ወእቅትሳድ እድንያ እብ ጎረቶት ወአብሐቶት ሐገሌብ ድወል እግል ኬለሞት ለትመሀዘ ክምቱ ሐቆ ለወደሐ፣ 60 ምእታይት ጠቢዐታይ አርዛቃት ዓለምና ለትመልክ አፍሪቅያ፣ እግለ ሕውዳት ጥዉራት ለትበህላ ድወል ዔማት ረኪስ አሽያእ እንደ ገብአያ፣ እግላ ዐውል ለትወሰከ ዲቡ ፈርያተን እብ ሰኒ ቃለ ዐውል ትትዛቤ ክም ህሌት፣ እሊ ህዬ እግለ በዝሐያ ድወል አፍሪቅያ ዲብ ለትኬለማ መሓግዝ ተጃረት ወሐገሌብ ካሪሀን ክም ሀላ እብ መሰል እንደ ሸርሐ ወደሐ። ወዚር ዑስማን ህግያሁ እብ አተላላይ ኤረትርያ ምን እለ ሐል ለአለቡ አግቡይ ሕር ክም ኢኮን ሐቆ ለሐበረ፣ ለበዝሐያ ድወል አፍሪቅያ ሕርየተን ዲብለ ረክበ ዲቡ ለዐለየ አውካድ እብ ሰበብ ጌገ ላቱ ቀዋኒን አሜሪካ፣ ሸዐብ ኤረትርያ እብ ቀስብ ሐንተ እስትዕማር አቶብያ እግል ልግባእ ክም ፈርዳ፣ ሐቆ ዐስሮታት ሰኖታት ናይለ እብ ዐውል ቃሊ ለተአከደት ሕርየትመ ምን ገብእ፣ ልሳዕ ናይ እሊ ቀዋኒን እኩይ ለአትለዩ መሻክል ዲቡ ክሪት ክም ህሌት፣ ኤረትርያ ወሸዕባ እግል መደት 10 ሰነት ዲብ ምስምሰ ለኢአለቡ ሐዝር ምጅልስ አምን እንደ ገብአት ክም ህሌት፣ ክምሰልሁመ በረ ምን ቃኑን ወናይ በይን ሐዝር አሜሪካ ወእትሓድ አውሮበ ጋብእ ዲቦም ክም ህለ ሐቆ ለሐበረ፣ እሊ በረ ምን ቃኑን ላቱ ምስዳራት እግል ቀዋኒን መነዘመት ምጅልስ ቅራን ወእስባት ቃኑን እድንያ ለለዓክስ ሰበት ቱ፣ ሐረከት ገዛ ለአለበን ድወል እግል ትስቀቁ ወተአብጥሩ ክም ወጅብ ሳደቀ ቱ። ዲብ ደንጎባ፣ ኩለን አዕዳእ ሐረከት ገዛ ለአለበን ድወል ታምም አርዛቃተን እንደ አፍዘዐያ መሳዋት ወለለአሻርክ ንዛም እድንያ እግል አከዶት እግል ልክደማ ክምሰልሁማ ለአስበተያሁ መሳዋት፣ ሐሸሞት ስያደት፣ ምልክየት እትሓድ ወስያስያይ ሕርየት ናይ ኩለን ድወል ወሸዐብ እቱ እግል ልስበታ ትፋና። በዓል ጥምቀት ብፁዓን ሊቃነ ጳጳሳት፣ ወካይል መክተብ መንበረ ፓትርያርክ፣ መስኡሊን እዳራት ዕባደት፣ ወካይል አድባራት፣ ክምሰልሁመ ሰብ ሰልጠት ሕኩመት፣ ዲፕሎማሲይን ወአላፍ ሙእምኒን ዲብ ለሐድረው ዲቡ ዮም 20 ጃንዌሪ እብ ነያረት ተዐየደ። እብ ደረጀት ወጠን ዲብ መዲነት አስመረ ድዋራት ሜዳን ሄለል ሰብተምበር እት በሕር ጥምቀት እት ለገብአት ዓደት፣ እብ መርሒት ዔቅባይ መንበር ቅዱስ ፓትርያርክ ኦርቶዶክሳይት ተዋህዶ ቤት ክስታን ኤረትርያ ብፁዕ አቡነ ጴጥሮስ ብፁዓን ሊቃነ ጳጳሳት ናይ መክሰቲ ደዓ ክምሰል ተህየባ፣ ውዳሴ ማርያም ትወዘዐ፣ ክምሰልሁመ ጸሎት በጽሐ። ሐቆ እላ፣ እብ በዐል ተረት ደብሪ ደብረ ግእዛን መድኃኔ ዓለም ገዛ ባንዳ ሜርሐት ሐቆ ለገብአ፣ ዲብ መክተብ ፓትርያርክ መስኡል ዕባደት ወንጌል መምህር ስምኦን በየነ፣ በዐል ጥምቀት ናይ ዲን ተርጀመቱ ወለእከቱብ ለከስስ መሓደራት ሀበው። ናይ ወጠን ወዲን በዓላትና እብ ሰላም ወፈርሓት እግል ነአብዕል ለአቅደረውነ ሹሀዳእነ ሐምደ ትብጽሖም ለቤለው መምህር ስምኦን፣ ጅንስየትና ወውሕደትና ለሸርሕ ፍቲና ወሕሽመት ሕድና እግል ንዕቀብ ሐቆ ለአትፋነው፣ ዘመን ሰላም ወረህየት እግል ልግበእ እግልነ ህይ ንተምነው። ምን አምዕል ቀዳሚት ምን አብያት መቅደስ ዲብ በሕር ጥምቀት ለትመያ ታቦታት ዲብ ለዳላ ዲቡ አካን ክም ቄማ ደዓ በጽሐ ወብፁዓን አበው ምክር ወባረኮት ሀበው። በሕረ ጥምቀት እብ መርሒት ዐቃበ መንበር ቅዱስ ፓትርያርክ ኦርቶዶክሳይት ተዋህዶ ቤት ክስታን ኤርትርያ ብፁዕ አቡነ ጴጥሮስ ወብፁዓን ጳጳሳት እብ አርበዕ እትጃህ ንትባረከ። ዲብ ደንጎባ ታቦታት እብ ሕሽመት እንደ ተላ ክም አቅበላ ናይላ በዓል ተማመት ገብአ። ሸባባት መድረሰት ሰንበት እብ ለቀደመው አናሺድ እንደ ተላ እግል መደት 3 ሰዓት ለአተላሌት ዓደት እብ ቴሌቪዝዮን ኤርትርያ ወክርን ገቢል ሙባሽር ጠለቀ። ዲብ አውርሐት ኦክቶበር ወኖቨምበር ለዘልመት ዝላም ለዐለ ሑድ እተይ ዝያዳ ምንመ ደመረቱ፣ ጽበጥ ከዛናት ዲብ ረዘቆት ፍገሪት ዐባይ ክምሰል ወዴት፣ ቅስም ሐርስ ወአርድ አቅሊም ምግብ አፍሀመ። ሓለት ባልዒን እብ ለከስስ ህዬ፣ ዐንበጣ ዲብ 1385 ሄክታር፣ ባርኖስ ህዬ ዲብ 362 ሄክታር ክምሰል ትረአ ሐቆ ለሐበረ፣ ፈድል ጅህድ ሕበር ናይ ሸዐብ ወቅዋት ድፋዕ መደረት እንዴ ኢለአጀሬ፣ ሐን መራቀበት ክምሰል አታ ተሐበረ። እሰነት 2023 ዝያድ 2 ሚልዮን ሸትል ዕጨይ ክምሰል ዳላ፣ 10 ምን ምእት ምኑ ሄኔ ዕጨይ አስል ክም ዐለ ለሐበረ አሰይድ አስራት፣ ዲብለ ሸትል መሻረከት ቅዋት ድፋዕ ውቅል ምንመ ዐለት፣ እብ መጅተማዕ ለገብአ ሸትል ላኪን ክመ ልትሐዘ ክምሰል ይዐለ ወደሐ። መስኡል በዐል ሰልጠት ዕጨይ ወሐይዋናት ከደን ኮሎኔል ክንፈ ሀብቶም እተ አስመዐ ከሊመት ሄነ፣ ዲብ ደገጊት ለልትረአ ሰሪት ዕጨይ እንዴ ኢልትከረዕ ለገብእ ወራታት ሐርስ ፍገሪት ሰኔት እግል ለአምጽእ ሰበት ኢቀድር፣ በራምጅ ሸትል ወዳፍዖት ሰሪት ዕጨይ እብ ለትወቀላ እግል ልሸቀ ዲቡ ተሐሰበ። ወዚር ሐርስ አሰይድ አረፋይነ በርሀ እብ ተረቱ፣ ውዛረት ሐርስ ምን ሰነት 2004 ለለአነብት ናይ 5 ሰነት ስትራተጅያይ ስታት ድሊት ክም ህሌት ሐቆ ለሐበረ፣ እሊ እግል ልትዐወት እግል ልትሸቀ ለቡ ወራታት እብ ተፍሲር ቀደመ። ዲብ ደንጎባ ሓክም አቅሊም ምግብ አሰይድ ፍሳዬ ሀይሌ፣ ወራታት ሸትል እብ ትሉሉይ እግል ልግበእ፣ ርዝቅ ዕጨይ ወእተይ ሐርስ እግል ረዘቆት ሄነ ለአሳስ ሕፍዘት ማይ ወትርበት ሰበት ቱ፣ እብ ለሔሳ እግል ልትከደም ዲቡ ትፋነ። መፈወድየት ዓዳት ወርያደት ምስል ሐሽም ኢጣሊ ብሑስ መሽሩዕ አሳር ገዲም አዱሊስ እብ መትዓዋን ለነዘመቱ ናይ 10 ምዕል ተእሂል ማለ 19 ጃንዌሪ ተመ። እትሊ እብ መዓወነት ኤረትርዪን ሰብ መቅደረት ብሑስ አሳር ገዲም ምን ኢንስቲትዩት ፖሊቴክኒክ ሚላኖ ለመጽአው ውላድ ኢጣልያ ሰብ መቅደረት፣ እግል ራብዕ መረቱ ለተህየበ ተእሂል ምን ፈርዕ ብሑስ አሳር ገዲም ወጠንያይ መትሐፍ ኤረትርያ ምን አቃሊም ለመጽአው ዲብ ብሑስ አሳር ገዲም ለከድሞ 30 ነፈር ሻረከው። ለተእሂል ዲብ እዳረት መትሐፍ፣ ሕፍዘት አሳር፣ አምር አካናት አሳር ገዲም ወሕያያም፣ ወሳይቅ ጂኦግራፍያይ ንዛም ሐብሬ፣ ክምሰልሁመ ምስሉ ለትጻበጠ አርእስ እንዴ ረከዛቱ ለተህየበ። ምን ፈርዕ ብሑስ አሳር ገዲም መፈወድየት ዓዳት ወርያደት ኤረትርያ ዶክተር አብርሃም ዘርአይ ወኢጣል በዐል መቅደረት ፕሮፌሰር ሰሪና ማሳት ለሀበው ሐብሬ፣ ለበርናምጅ አተላላይ ናይላ እብ መሽሩዕ አዱሊስ ገብእ ለጸንሐ ብሑስ አካናት አሳር ገዲም ክምሰል ቱ ሐቆ ለሐበረ፣ ሴድያይ ዶር እግል ለህለ እግሉ ክምሰል ልትሰአ ዲቡመ ሸርሐው። መፈወድ ዓዳት ወርያደት ኤረትርያ ሰፊር ዘመደ ተክለ ዲብ አስመዐ ከሊመት፣ ለተእሂል እግል አምር ወምህነት ደረሳ እብ ሐቲ ደረጀት ለወቀላ ክምሰል ቱ ሐቆ ለሐበረ፣ ለደረሳ ምስል በራምጃት ሸቅሎም እብ አትቃራን እብ ገበይ ዕልም እግል ጠወሮቱ ጅሁዳቶም እግል ለአተርዶ አትፋቀደ። ሐቆላ መተዓደይት ሙሲቀት ሐጫር ህዬ አክባር ካርጅ። እስራኤል ዲብ ቅጣዕ ቀዛ እብ ለትወዲ ለህሌት ህጁማት፣ አዋልድ አንሳት እብ ዓመት እማት ህዬ እብ ፍንቱይ እብ ዕልብ ውቁል መይታ ክም ህለያ ተሐበረ። ዲብ መነዘመት ምጅልስ ቅራን መስኡል አዋልድ አንሳት እት ዮም 20 ጃንዌሪ እት ለአፍገረዩ ተቅሪር፣ ዝያድ 70 ምን ምእት እብለ ህጁማት ምን ለሞተያ እማት ወአጀኒት ክምሰልቶም ሐቆ ለሐበረ፣ እት ክል ሰዓት ክልኤ እማት ክምሰል ልትቀተለ ሐበረ። ዝያድ 85 ምን ምእት ምን ዓም ስካን ቅጣዕ ቀዛ እብ ቀስብ እንዴ ትሸዕተረው ዲብ ናይ ዶሎም ዐሳክር ሳክናም ክም ህለው ለመነዘመት ዲብ ተቃሪረ ሕብርት ህሌት። ሐማስ እት ዮም 7 ኦክቶበር ናይ ሰነት 2023 ዲብ እስራኤል ሐቆ ለአንበተዩ ለትቀተለው ሰብ ደሐን ዕልቦም ዲብ ዝያድ 25,000 ክምሰል ትወቀላመ ተቃሪር ለሐብሮ። ህጁማት እስራኤል ዲብ ቅጣዕ ቀዛ እግል ልብጠር መነዘመት ምጅልስ ቅራን ለቀደመቱ ሊካ፣ እብ ጀሀት እስራኤል እዝን ጽምት ክምሰል ረክበ፣ ዲብ ምጅልስ አምን ለቀርበ ይማም ሄኒ፣ አሜሪካ ወመሽተርከታ ላተን ድወል ምውዳቅ ጸሓይ እብ ለሀለ እግለን ሕቁቅ ክምሰል ከርዐያሁ ልትአመር። ዮም 20 ጃንዌሪ ዲብ ደማስቆ ዓሲመት ሱርያ እብ ለገብአ ህጁም ውቁል በዐል መዝ አምን ኢራን ወናዩ ናይብ ለልትረከቦ እቶም ዕልቦም ለኢተአመረ አንፋር ክምሰል ትቀተለው ተሐበረ። ሕኩማት ሱርያ ወኢራን ለህጁም እብ እስራኤል ለገብአ ክምሰልቱ ሸክዋተን ቀድማ ዲብ ህለያ፣ እብ ገበይ እስራኤል ለተህየበ ሸርሕ ላኪን እስክ እለ ይሀላኒ። የአቅባይ ሰውረት ኢራን እት ለአፍገረዩ ሸርሕ፣ እበ ለጀረ ህጁም አርበዕ ዲብ ሱርያ ፍሩራም ለዐለው አንፋሩ ክምሰል ትቀተለው ሐበረ። እስራኤል ዲብ ሱርያ ለልትረከብ መዐሳክር ኢራን ወሐረከት ሕዝቡላህ ለትወድዩ ህጁማት እብ ድቅበቱ ክምሰል ህሌት ልትሐበር። ዲብ ወርሕ ዲሰምበር ናይ ሰነት 2023፣ ዲብ ድዋራት መዲነት ደማስቆ እብ ለጀረ እሊ ለሸብህ ህጁም እስራኤል፣ ኦሮት ውቁል በዐል መዝ ዔቅባይ ሰውረት ኢራን ክምሰል ትቀተለ ተቃሪር ለአሽር። ኢራን ወፓኪስታን ሐቴ ከእት ቀበት ሕዱዳት ለብዕደት ደውለት ለልትሐረኮ ስሉሓም ሐሽምት እብ ለወደየው ናይ መዐደይ ሕዱድ ህጁማት ጽዋር ነወውየት ለትከለቀት ኢመፋሀመት እብ ገበይ ዲፕሎማስየት ሐል እግል ሊደያ ዲብ አትፋሀመያ። ክልኢተን ለደውለት ዲብ እሊ እትፋቅ ለበጽሐያ ማለ 19 ጃንወሪ ውዘራእ ቀድያት ካርጅ ናይላ ድወል ዲብላ ወደው ህድግ ተለፎን ክምሰልቱ ተሐበረ። ኢራን ዲብ ፓኪስታን ለሀላ መዐሳክር እርሃብ ዲብ ትብል ለሸርሐቶም ስሉሓም ህጁም ዲብ አራዳ ኢራን ክምሰል ወዴት ልትዘከር። ክልኢተን ለድወል ሐቆለ ህጁማት እግል ለቀድየት ዲብ ለኢለአትሐዘ መትሐዋራር እግል አብጽሖታ ምራድ ክም አለበን ክምሰል ሐበረያ ተቃሪር ለአሽር። አርእስ አክባር እብ ድግማን። ኤረትርያ እት 19ይ ወዕላ ሜርሐት ሐረከት ገዛ ለአለበን ድወል ሻረከት። በዐል ጥምቀት ዮም 20 ጃንዌሪ እብ ደረጀት ወጠን እብ ነያረት ተዐየደ። ዝላም ለሐልፈ አውርሐት ኦክቶበር ወኖቨምበር ጽበጥ ከዛናት ክም ረዘቀት ተአመረ። እት ሐርብ ቀዛ ለሞተያ ለበዝሐ አዋልድ አንሳት ክምሰልተን ትሸርሐ። እት ሱርያ እተ ገብአ ህጁም ቃደት አምን ኢራን ክም ሞተው ተሐበረ። ኢራን ወፓኪስታን ክላፈን እብ ዲፕሎማስየት እግል ልባልሐ አትፋሀመያ። ሓይሳም መተቅብለትና አክባር እብ ዓመት እትላ ትማም ህሌና፣ ወምስላ ታርፍ ለሀለ በራምጃትና ንሐድገኩም። ሽክራን።